ܚܫܒܬ ܡܛܝܬ ܠܢܝܫܘܟ ܓܘ ܐܡܢܐ ܕܙܡܪܐ ܘܚܒܪ̈ܢܐ ܘܩܝܢܬܐ؟ ܡܘܡܛܝܬ ܐܓܪܬܘܟ ܐܝܟ ܕܒܥܝܬ ܗܘܐ ܠܗ؟ ܩܠܐ ܕܙܡܪܐ ܟܐ ܦܠܛ ܡܢ ܚܡܫܐ ܐܝܠܢ̈ܐ. ܐܝ ܩܕܡܝܬܐ ܗܘ ܚܝܠܐ ܕܢܦܣ ܕܟܣܐ، ܚܪܬܐ ܕܨܕܪܐ، ܚܪܬܐ ܕܚܘܢܓܪܐ. ܓܓܪܬܐ. ܠܩܝܬܐ ܠܪܒܐ ܡܢ ܐܡܢ̈ܐ ܕܝܢ. ܐܚܢܢ ܒmusic ܕܡܓܕ ܠܐ ܚܝܫܐ ܪܒܐ ܠܩܕܡܐ ܡܐܟ ܐܡܘܬ̈ܐ ܐܚܪ̈ܢܐ، ܓܢܘܟ ܒܝܕܥܝܐ ܝܘܬ. ܩܕܡ ܕܟܠ ܒܐܡܪܢܘܟ ܕܗܘ مثل بعربي ܬܢܝ: اسأل المجرب ولا تسأل الحكيم. ܩܐ ܒܘܬ ܗܕܟܐ ܝܘܢ ܒܩܘܪܐ ܩܐ ܡܝܩܪܘܬܘܟ. ܢܝܙܐ ܚܪܘܦܐ ܥܠ ܗܘܐ ܦܪܚ ܠܗ، ܣܝܪܐ ܓܘ ܨܕܪܗ ܓܠܕܐ ܡܘܫܟܚ ܠܗ. ܘܐܢܐ ܓܘ ܗܘܐ ܡܚܕܘܬܝ ܦܪܚ ܠܝ، ܫܛܒܗܘܪܐ ܒܓܢܝ ܘܠܚܕ ܝܘܢܐ ܡܘܕܡܚ ܠܝ. ܗܪ ܬܢܝ ܕܐܢ ܗܘܐ ܡܥܕܘܘܝ ܦܠܫܐ، ܡܢ ܡܢܝ ܟܪܝܒܢ ܕܗܘܐ ܠܝ ܦܠܫܐ؟ ܕܡܥܝܢܗ ܘܕܡܐ ܓܘܝ ܠܝ ܓܘ ܥܦܪܐ، ܒܦܪܩܐ ܒܝܢܐ ܒܚܬܡܐ ܫܘܦܪܐ. ܒܥܝܢ ܚܙܢ ܬܠܬܐ ܡܢܕܝܢ̈ܐ ܓܘ ܕܐܗܐ ܐܘܡܬܐ. ܚܘܝܕܐ، ܚܘܝܕܐ، ܘܬܠܬܐ.